ဆိုရင်ကြောင့်ရပြပါရယ်အမေဖေးကသာသမီဆိုရင်ကြောင့်ရပြပါရယ်ရှိတယ်သာသမီကအမေဖေးကိုပြန်ပြီးခါရဆိုရင်ကြောင့်ရပြပါရယ်ရှိတယ်သူတို့ရှိနေလို့ရှိရင်ရှိတဲ့အလုပ်ကိုပြီးဆုံးတဲ့အလုပ်ကိုတော့မလိုက်ကြဘူးမပြီးဆုံးတာကိုဒါရင်ဆိုရင်တော့ကပြပါရဖြစ်နေကြတယ်လို့သဘင်တိုင်ညာနဲ့လိုက်ကြည့်လိုက်တော့မြင်တော်မူတယ်လို့ဘုရားဓမ္မတွေမှတ်ထားရပါမှန်ပါ မေကလည်းသားရီသမီးတွေအမေဖေးကလည်းသားရီသမီးတွေအတွက်ဆိုရင်သားသမီးတွေကလည်းမေဖေးရင်းရုံအုံမင်းမီဆုမပင်ဆိုရင်ကြပါပဲမှန်ပါပါဆိုရင်ကြောင့်ရပြပါရဖြစ်ပြီးဒီကရသူတို့စားလို့သူတို့တောက်ဖို့သူတို့နေဖို့ထိုင်ဖို့အိမ်ရာတိုက်တာမြေရာအဆရှိတွေတို့ဖြင့်သူတို့အတွက်အားဝါရဖြစ်အောင်တော့တို့ဒီကရဖြင့်အမွေနှစ်ကျန်ရအောင် လုံးပါပဲလို့ဆိုပြီးကြလာတရားဓမ္မတွေလည်းငှဲ့ကြတာပဲဒါလည်းသမီးတွေမငှဲ့ကြဘူးငှဲ့ကြပါဘူးဒါလည်းသမီးတွေလည်းအမေကိုခေါ်ပြီးတော့ဆိုချမ်းသာလဲချမ်းသာထားရပါမလဲဆိုပြီးကြလာငယ်တော့သွားမနေနေကြတာပဲနေနေကြညာတယ်သူတို့ဟာကွာတဲ့တကယ်ချစ်ပြီးကြလာတကယ်ငှဲ့တဲ့အလုပ်ကလည်းမဟုတ်ဖဲနဲ့သူတို့ဟာသူတို့ဖောက်ပြန်ပြီးကြလာဆိုရင်ကြောင့်ရပြပါရဖြစ်နေတာလားရှိတယ်ဆိုပြီးဖခင်က
ဒီဘာလေးလဲလားဒီအောင်လေးရချာမြောက်ပြည့်စစ်တေကမျိုးတွေဝင်လို့ဥတေရသွားကြလာကြတယ်ခံပါလေအဲမသေးလို့ရှင်တခါတလေပြန်တွေ့နိုင်တဲ့အခြေအနေရှိမရှိရှိပါဘူးတို့တော့လေအမေမိပါကတော်တော်များများတကယ်မကြည့်ပေးသုံးပေးကိုတွေးပြီးကြလာအဲဆိုရင်ကြောင့်ကြပြပါတာအတော်ရှိတတ်တယ်ရှိပါဘူးတို့တော့ရုပ်စာချွင်းချက်ရှိတယ်ကွာပြန်တွေ့နိုင်တဲ့နေရာ ကြည့်တယ်လို့ဘုရားကဟောလိုက်နော်အဲ့တော့ဆိုရင်မှန်တယ်တဲ့ရုပ်ဆက်ပြန်တွေ့နိုင်တဲ့ကိစ္စတကြိမ်တလေရှိပါသေးတယ်မှန်ပါဘူးသဘောကျလားသာသမီကမေကယ်နိုင်တယ်မေရသာသမီမေဖေးကသာသမီကယ်နိုင်တယ်သာသမီကမေဖေးကယ်နိုင်တယ်တွေ့နိုင်ကြုံနိုင်တယ်ဆိုတဲ့ကိစ္စတွေအများကြီးရှိပါတယ်နားပါပြောချင်တာကတကယ်ရုပ်ဆက်ပြန်မတွေ့နိုင်တဲ့ဤကိုကယ်တဲ့ นี่ก็ได้งาพระเดชกรมยาจิก็ไม่เผยก็ตาตะเนี่ยเกษิจินเดตาตะนี่ก็ไม่เผยก็เกษิจินเดสรึกก็อี้จิตะกว่าแก่ดาเป็นธรรมะรู้อกุหาก็ชื้นเจนได้ตื่นไหนจုံไหนได้เลยสรึกต้องผู้ติดจักบ่ะติดบ่ะเยเวมีเวสิเวจုံแก่ต่อหม่องไหนลูกกุญเนี่ยลูกกั้วเป็นกวยญาตอนแต่คัดตะลิเปียไม่ตื่นไหนไม่ตื่นหรอก แต่จวนจันเนจะเลยရှင်ดกาธรรมะเลยตื่นနိုင်เลยเลยสรึกก็เพียงอำมันบ่เปียครับมาครับถ้าแก่ไหนอยู่နိုင်เลยเลยพระก็ได้ไปยะครับไม่ก็ตาตมิแก่ไหนอยู่နိုင်เลยเลยตบอดจักครับปาตมิก็ไม่เผยแก่ไหนอยู่ได้บ่ไม่แก่ไหนไม่อยู่နိုင်น่ะงาเปียวยะอยู่กว่าแต่ตรุซ้วยน่ะก็ตะชาตรุซ้วยน่ะดิกิษะซ้วยน่ะงาซ้วยน่ะก็ดาหมดครับเฮียก็ အမေအိုးလာတာကိုသာသမီများကဘယ်နဲ့မှမတတ်နိုင်ဘူး။မှန်ပါဘူး။ဒီဘက်သာသမီကဒီအမေအိုးလာတာကိုဘယ်နဲ့မှမတတ်နိုင်ဘူး။ဘယ်နဲ့မှမတတ်နိုင်ဘူး။သာသမီတွေအိုမှုကြုံလာတာကိုလည်းအမေဖေကမတတ်နိုင်ဘူး။ဒါကမတတ်နိုင်နေနေဆိုရင်လို့ရှင်ဒါဆိုရင်ဒီနေဟိုကတချင်းကလေးပြန်တွေ့နေတယ်။မှန်ပါဘူး။သဘောကျကြလား။ဆိုရင်ကြကအမေဖေအိုးလာကိုသာသမီက ตาลมิโอราโหเมเฟกะมะตะนะตาลมิโอราโหเมเฟกะมะตะนะอ๋อเอ้อล่ะกูตาลินซวยหินกูก๊อกเนี่ยมะตะนะอ๋อมะตะนะในเกษตรสิบาเด้อล่ะดิอามะเฟยซวยหินเนี่ยสิบบาล่ะมะตะนะในอะลุบบาล่ะเนาะไหนเด้อกูเม็ดโซยหินเนี่ยทําอะสิบมะตะนะซวยหินเนี่ยสิบติจะบาล่ะสิบบาอะเมโอราโหตาลมิเนี่ยนะตะนะตาลมิโอมุจงลาล่ะเมเฟกะมะตะนะอ๋อซวยหินเอ้อล่ะก็มะล้วนซวยหินอ่ะมาหมด ဒီဟာကိုကြံဖန်ပေးကြတာဆိုရင်ဒီကျင်ကွာသဘောပါကြဘုရားဆိုရင်ဒီကျင်ကအမေဦးရသာသမီကမတတ်နိုင်အမေဖေဦးရသာသမီကမတတ်နိုင်သာသမီဦးရကိုအမေဖေမတတ်နိုင်အဲ့ဒါကြတော့ဟိုတဲ့တကြိမ်တကပြန်ပေးကြတာပြိုချင်းရှိသေးရှိပါဘူးအောင်းနေရှိသေးရဲ့ရှိပါဘူးဆိုရင်ဒါကတော့ကောင်းတယ်ဆိုတော့သဘောပါပါပါခဲဒါကတင့်နံပါတ် นั่นน่ะบักก็ฮอดอ่ะเมเฟ่ฮอดอ่ะตาตมิอเมเฟ่นาปิอนายอกนี่แล้วตาตมิก็บ่มาตัดมามาตัดนั่นเลยมาตัดตาตมิอนาบอกนี่แหละเมเฟ่ก็เสียเลยเสียวันนี้ขอไปอยู่มาแล้วบ่ตัดนั่นเลยมาตัดตู้น่ะกูอยู่ลุยะไม่เอาอ๋อแล้วก็ตะจิงตะกาแก่นไหนเลยเลยสุดแล้วไอ้เป็นนี้ป่าไปมามาตัดไม่ป่าแล้วอเมก็ตาตมิซวยเองน่ะดีแล้วซวยเองน่ะมาตบอดจ้ะ ตาลมิก็ซวยเองเลยရှင်เลยเนี่ยดีหาก็ซวยเองเลยရှင်ซวยน่ะมันน่ะกว่าครับอ๋อเมนาราอเมเฟนาราตาลมิก็ไม่ตัดไหนบุตาลมินาอนายอกลาราอเมเฟไม่ตัดไหนบุซวยเองเลยเหมือนซวยได้ซวยจะเตก้องได้เฉยแต่ถ้าก็ตะจิ้งกะเลมาไม่ตัดไหนครับครับตบออกไปจ้ะครับก็ไม่ตัดได้อ่ะเฉยตบออกมาอเมเตราก็ได้ตาลมิก็ไม่เตบาสิเนี่ยก็ได้สิลูกไม่ได้ ตาตมิเตราก็เลยอเมเฟยก็ได้ลงชื่อลูกไม่ได้อ๋อมาตัดในเกษตรก็ได้บาล่ะอเมโหราตาตมิก็ไม่ตัดไหนตาตมิโหราก็ไม่ได้ว่ามาตัดอเมก็ไม่ตัดได้อเมนาราโหตาตมิก็ไม่ตัดตาตมิอนายอกลาราก็ไม่ตัดอเมเตราโหตาตมิอเมเฟเตราโหตาตมิก็ไม่ตัดตาตมิเตราก็อเมเฟก็ไม่ตัดเอริกิษะမျိုးตาตาตมิก็อเมซวยหินกูจ้องสิ เมเฟยก็ตาตมิก็ได้ทานซวยหินกูจ้องสิ
ตบะจักเนี่ยคนเนี่ยตะเนี่ยว่ากังๆจ้องเต็มเปลี่ยนตุ้ยมามาอะกูอ่ะก็เราก็เกลอยู่ลูกไม่อยากหรอกตบะป่ะจักเกลอยู่ลูกพะยะไหนเนี่ยเอ้ยก็โอ้แหละมนุษย์โลกนี้ด้วยเนี่ยงาพะยะเนี่ยตะชาสิกว่าโลกนี้ก็เราไม่ลองเห็นแค่ติเยเจียนแค่ติสิเวจงน่ะแค่ติดีตาดิตะมีดิเนี่ยทีละตัวด้วยเลยสิเอ้ยด้วยก็ตะคายจะดิ ပြန်သေးကြတာအကြောင်းရင်းကျွေ့နေတယ်ကျုံနေတယ်ဆိုတာရှိပါသေးတယ်မှန်ပါတဘောပါကြအခုအကြောင်းသုံးလို့ကတော့ဒကာဓမ္မတို့ဟုတ်ကုန်မကယ်နိုင်တဲ့အရေးပဲမှန်ပါဆိုရင်ရမှန်ပါဟုတ်ကုန်မကယ်နိုင်တဲ့အရေးပါပဲဆိုတာမြေသူလူတယောက်မှတယောက်ဆိုမတတ်နိုင်တဲ့အလုပ်ပဲလို့ဘုရားရှင်ကိုရမကြီးပြောဆိုတာမှန်ပါမှန်ပါအဲ့တော့ကွာတဲ့မင်းတို့အတွင်းနဲ့ငါ့အမြင်နဲ့တော့ဆရာတော်ချမ်းသာနေပြီ တဘောကြ။ဟုတ်။ဘုရားအမြင်နဲ့တရားဓမ္မတွေအတွေ့နဲ့ပြန်နေတယ်။မှန်ပါပါ။သူတို့ကကဲနေနိုင်တာကိုတခါတလေကြံပြီးကဲနေနိုင်တာကိုသာဆွေး။မှန်ပါ။မကဲနေနိုင်တာကိုမဆွေး။မှန်ပါ။တဘောကြ။ဟုတ်။အဲ့တော့ကိုယ်ကငါဖျားသခင်ကိုရမကြီးတပည့်တိုင်ညာနဲ့မင်းတို့ကအမှန်အမြင်မှန်ကိုငါပေးပါမှာကွာ။တဘောကြ။ဟုတ်။အမြင်မှန်ပေးတော့မယ်တရားဓမ္မတို့။ အမြင်မှန်ဆိုတာပါပါလိမ့်မယ်လို့အမေထုတ်ကမလုပ်ဘူး။လုပ်ပါဘူး။ကဲသာသမီအိုရာကိုလည်းအမေဖေကတတ်နိုင်အောင်အမေဖေအိုရာကိုလည်းသာသမီကလူရဲ့ကျွေးတတ်နိုင်အောင်အမေဖေအိုရာကိုလည်းသာသမီကလွေရဲ့ကျွေးတတ်နိုင်အောင်အမေဖေကလည်းဗာသမီများကိုမက်ခင်အလုပ်လုပ်ပါ။မှန်ပါပါ။ပြောတာ။တဘောကြ။ပြောတာ။သာသမီများကလည်းအမေဖေကိုတကယ်တမ်း ရှိနေတဲ့အတွက်ကဲနိုင်တာအရှိကိုပြောရည်ဆိုပြီးသာသမီများကအမေဖေမဲ့ခင်လောက်ပဲလောက်ပါဥပဒနာလောက်လောက်ပါမှန်ပါအဲ့ဒါကဲနိုင်တယ်ဘယ်လိုကြောင့်ပြန်နိုင်တယ်ဆိုတော့အမေဖေကမဲ့ခင်လောက်လောက်လိုက်ပြီဆိုမှဖြစ်တယ်အမေဖေဒီဥမှုနာမှုသိနေနိဗ္ဗာန်ရောက်ပါမှန်ပါငါသာသမီများကကဲလိုက်တယ်သာသမီများကိုလည်းအမေဖေကချစ်ပါတယ်ခင်ပါတယ်မကွဲခြင်းပါဘူး မင်းတို့နာတာအူတာလည်းမကြည့်ခြင်းပါဘူးကွမသေးတာကိုလည်းမကြည့်ခြင်းပါဘူးကွဆိုလို့ရှိရင်လည်းခုနှစ်ငါးဆွေးနေတာတွေအသာထားမင်းတို့မဲ့ခင်လို့လုပ်ပါလို့တိုက်တွန်းပါမှန်ပါဗျာကဲနိုင်တဲ့လို့ပါမှန်ပါရှင်းမလားရှင်းပါအမေကပါရမီကဲနိုင်တဲ့လို့ပါလေရှိသေးတယ်ဆိုတာလေဒကာဓမ္မတို့ယနေ့ပေါ်လာပါဩော်အဲ့ဒါတိက္ကဏိပိုင်အငုတ်တူမှာလာသည်လို့မှတ်ရမှာနော် ကဲငရမရေအခုဒါရဲ့ဒီနေ့လူလားမရောက်ဖို့လူချင်းတူတူသူချင်းမရောက်ဘူးသူချင်းမြန်နေအားပေးနေတဲ့အလုပ်ကမကင်နိုင်တဲ့အလုပ်ကိုအားပေးမှန်ပါကဲနိုင်တဲ့အလုပ်ကိုအားပေးဖို့ဘုရားဟောတော်မူတယ်မှန်ပါတဘောပါကြမကင်နိုင်တဲ့အလုပ်ကဘာပါလိမ့်လို့မကင်နိုင်တယ်ဒါပြန်အမေဖေကိုသာသမီကကဲခြင်းလဲပဲလို့တိုက်တွန်းရမှန်ပါမကင်လုပ်လို့ပါလို့တိုက်တွန်းကြပါနော် အမေဖေကလည်းသာသမီများနဲ့မခွဲခြင်းပါဘူးလို့မင်းတို့ဩရာနာရာသေးတာကိုငါလုံးဝမရှိနိုင်ဘူးဆိုလို့ရှိရင်လည်းသာသမီများကိုမက်ခင်အလုပ်ပဲတိုက်တွန်းပါမှန်ပါမရှိရတော့ဘူးမှန်ပါတဘောကြမှန်ပါဒကာမေဖေကလည်းသာသမီများကလည်းအမေကိုကျင်နာပါတယ်ရူးရပါတယ်ခြေလူတို့လည်းပြန်ဆက်ခြင်းပါတယ်လို့ဆိုလို့ရှိရင်အမေတို့ဩရာမေတို့နာရာအမေတို့သေးတာကိုလည်းအမေဖေသေးတာမကြည့်ခြင်းပါဘူးမကြုံခြင်းပါဘူးလို့ဆိုလို့
ไม่ได้เรียนมาอูไม่ชื่อเรียนมากูสรุปเสียนะไม่เคยก็บ้าเนี่ยเค้าเนี่ยรู้ไม่สัจจะมาไม่เห็นหลุดลุบป่ะรู้สรุปไม่เห็นดีกันนิพพานตัวได้ลำมาแล้วลังกองนี้สรุปแล้วแกเรามาเรียนได้ไม่เอาเลยปิดออกไปไม่ได้อยากได้ป่ะเออไอ้มาอูนาได้สิบาไม่ชื่อหรอกอ๋อไอ้ยောက်ตัวได้เสียนเนี่ยไม่อูได้แล้วไม่ชื่อหรอก အမေနာတော့မကြည့်ရဘူးအမေသေးတော့အမေကတော့ဒီနေ့တိုက်တွန်းပြီးဖြစ်ပါတယ်ခင်ဗျာလည်းကျွန်တော်ပါတယ်မင်းနဲ့မခွဲခြင်းဘူးမပြုခြင်းဘူးမင်းတို့ဥရဏာရသေးတာများကွာနည်းနည်းမှာစိတ်ကူးတဲ့ထဲတော့မေးလေလာသေးတယ်ဆိုလို့ရှိရင်သူတို့အမှုနာမှုသိမှုကိုကျွတ်ကျွတ်မကြည့်ခြင်းတဲ့အတိုင်းအမေသေးကဒါလို့ပဲဆိုပြီးတိုက်တွန်းလို့ရှိရင်သူတို့အမှုနာမှုသိမှုကိုအမေသေးတွေ့ရမြင်သေးရဲ့မြင်ပါ
อีตังมาเลยจังมากองมากินนี้ฉะนั้นเค้าเนี่ยรู้ผิดๆชุบนี่แหละแม้กันหาเพียงอเมชุบเลยสิแล้วอเมไม่โอยามนายามติยายกไปเลยมามาบาก็มีชุบเองก็โอยามนายามติยายกออดีจักมาเว้ยไอ้กันด้วยตะเกยด้วยเป็นนี้เนี่ยมาเดียวๆกูเอ๋ชื่ออะไรกุญแจเต็มนี้กาละเอ๋แม้ละอุณาเตยทุกข์ไปมากวนไว้ ไงเลยอุณาเตยทุกข์ไปมากวนไว้สุภีกาละเอริมามะตะกะระมะโหตะเกะอเมยกรุณาอเมยเปบ่าวิยาระเตยเมตตากรุณามุริตาสระเมยบ่ามาตาตมิก็มาชื่อได้ตาตมิกาละเมยบ่าวเมตตากรุณามุริตาอุปัสสะสระไม่ชื่อล่ะชื่อครับเอริชื่อได้แล้วก็ท้าไม่เอาเพียงเอ๋อเมยมิบากะละตาตมิไม่กันเลิกๆออกไต่ตมมามาตะบะจักครับเอ๋อตาตมิเนี่ยกะละบ่าละว่ามั้ย แม่ชุบนี่แหละดิกิจยินเนี่ยกระเนะรู้ว่าจตุตตกก็เค้าเนี่ยรู้ว่าอู้มณีซ้ํามาเนี่ยพูดรู้ได้ยาได้แล้วไม่ออกหูไอ้สุภีก็ละตาได้ตมิก็แลอเมรู้จตุตติก็ละเสร็จขึ้นเพียงแก่ไหนได้แล้วก็ลุกจักบาอยู่อลระนี่ลุกขึ้นเนี่ยเฉยจะมาเปล่าเนี่ยเนี่ยน่ะบัวนั้นบ่คงนั้นนี่ก็ใช่มูเสียยาล่ะ เนนุญาติโยมก็หาเปลี่ยนกันนะมุขโลกุติลงนิพพานเนี่ยสรุปได้ไอ้เล็กมามาเปรตมะล่ะเปรตมาอ๋อโหสรุปอยู่เสียบุญเตียนน่ะลูกพระอาจารย์ที่กูเล็กฤทธิ์พ่อนี่แหละเสียบุญเนี่ยด้วยเรามาอ๋อคือรู้เปล่านี่ล่ะดิอปูฤาบาล่ะมามาแก่ไหนเนี่ยลูกเปล่าล่ะหมดบาล่ะมาแก่ไหนเนี่ยโลกุลุติเปล่านี่ล่ะบาล่ะตะบะจักเปล่าไม่ได้เสียชินเนี่ยดิลูกเปล่า บาลมีอาจารย์เนี่ยเลยเช่นน่ะเมยก็ตะเกเชยยกปัญญาโยมมันเลยเช่นน่ะแม้ไม่แก่แล้วลูกบ่แม่โหดะแม่นน่ะดะแม่นเตยดากูเช่นน่ะแล้วว่าไม่จริงไหนเนี่ยตัวตาตมีเนี่ยเมยก็โหยามนายามติยายกแต่ล้ําอยู่เป็นหญ่นปะไปอ่ะดีจ้ะเพิ่นใส่ยังมาบีลูกสุไรบ่ล่ะสุไรเฮ็ดเปลี่ยนเปียวสุนเนี่ยดาเลยก็เราเพิ่นโลกุจิหมดป่ะมามาเบลอมาจ้ะโลกุจิ เนี่ยดาเนี่ยดาตมีเลยน่าถ่ําดับบาบีอเมยไม่ว่าเลยแล้วเปล่าได้สรุปบาบีลูกส่วนเพียงดิเตยอ่ะไต่พุทธตันตัวกูตันครับแก่ดิเนี่ยเปล่าได้จักล่ะได้ตาตมีเนี่ยกูโอรณรเตยราสรุปไคษะจีไม่ด้วยกันเย็นจักอ่ะอเมยว่าก็บาไต่ตรงอ่ะไม่ว่าเออว่าน่ะไม่แก่ลูกกูไปไต่ตรงอ่ะเนาะอเมยไม่ว่าเลยโอรณรเตยราก็เลย มะแก่ไหนล่ะกูแลตีลิดาขึ้นเนี่ยโตแก่ไหนนี่อึกกูตะเกตาสมีเนี่ยก็เมตตาทุบเปลี่ยนแก่ก็แล้วบาไต่ตรงอ่ะวิปัสสนาแก่ลูกไปไต่ตรงโน้เสียมั้ยสุดาพระอาจารย์กุรเมจีเลิ้นจริงๆกว่าติงกาลบาลอตาลูอายุหลูอกวยหลูเลยยะแต่ตะเป็นใจญาณโยนี่เนี่ยเจ็ดต่ออ๋อตรุแก่นี่ล่ะก็แล้วอแก่ไม่หยอกบาล่ะ มันบ่ล่ะบ่ครับคือเปียวสุนนี่แหละแกอยู่ลงนี่อ่ะแกอยู่ได้นี่แหละนี่โตเตชะหยอกไปบ่หยอกอ๋อมีอะไรก็ตามนี้บ่บาลงนี่ล่ะบาลงนี่ต้องสรุปตุตตะตะเนี่ยโลกโลกนี่มามาตบบ่ครับตามนี้เนี่ยแหละบาปูเสียชื่อเลยเอ๊ะถ้าทายนี่จะมาจุรุจะจุบ่มาแล้วสรุปแล้วโอรณรเตยละตัดหน่อยยะไม่ตัดไม่ได้ตามนี้เนี่ยก็เลยมาแล้วตามนี้ก็เปียวเลยโลกไปสิดิมามาได้เพียง โลกก็หมดแต่การะยะธรรมสิโยกูบาสู่ดาลุกจักบ่มามาโลกก็สระปอยังพุ่นล่ะมามาดันไหนก็เปล่าล่ะมาดันไหนแม้เนี่ยเปล่าเนี่ยมาดันไหนเนี่ยเบ้เนี่ยเปล่าเนี่ยโลกก็ลูกก็เมยก็ได้ช่างตาตมิยะก็ช่างผู้ช่างนี้ได้กาละแกจนเราก็ได้โลกก็หมดก็กูตะเกยรําเว้ยอเมริกาเนี่ยงาลูกก็ได้โลกก็หมดกูตะเกยรําเว้ยสรุปเช่นเพียง ดาเว้ยธรรมะรู้โมยามเนี่ยมาเตยตัวได้ลุจตาตมิยะก็ไล่ไต่ตรงกูโกไรเนี่ยลุโลชื่อเพิ่นตะแก่ไหนเนี่ยลุจิหมั่นชาบ่ละมาจักบ่ป่าจักป่าได้ดาเพิ่นธรรมะรู้ดาเพิ่นเน้นโลลาตาตมิยะนารู้ว่าเน้นโล ကလေးတွေတကယ်နှဆားလေးမှပြေကာလတောင်နင်တို့လူလူဖြစ်နေမဲ့သားနဲ့မယားနဲ့နေကြမယ်ငါတို့စိတ်ထဲတော့တကယ်နှဆားတော့ပဲစိတ်ထင်းရှိသေးတယ်လူကလေးပဲရှိသေးတယ်ပေါ့ဗျာမှန်ပါဘုရားတပည့်ကြမိမတော့ပြောင်းမေးရဘူးမေးရဘူးမေးရမယ်လေလူကလေးပဲရှိသေးတယ်ပြောတာပြောတာရှိတာပဲမှန်ပါဘုရား
ตุ๊กสิกูได้มาตาเปล่าแล้วผิดแต่ว่าตาสิไม่เห็นตาสิไม่ตาสิไหนเลยสิตาสิไหนเนี่ยหมูไปเลยชมบามามาบาบาเลยไม่เห็นไม่เห็นชิบาสรแล้วตบบายาไกลน่ะเป็นการมาเดี๋ยวเดียวลงโชว์นี่แหละลุกดีกูเค้าเนี่ยรู้เดี๋ยวลงมานี่ซ้ํามาเนี่ยตะเกยสิกก้องสิงห์น่ะก้องเนี่ยตะเกยยั่วส่องนี่น่ะลุกแจ่ซ้ํามามาตบบาล่ะ บ้านเนี่ยไตตัวเนี่ยบ้านนี้โอรณาราเตรากูละอเมมิบะก็ตัดได้ไตตัวลงมาป่ะบ้านนี้โอรณาราเตรากูแลอเมมิบะตัดไม่ได้ไตตัวลงอเมมิบะโอรณาราก็แลบ้านนี้เนี่ยก็ตัดไม่ได้นี้เว้ยสุดาเพียงยะนี่ก้องๆด้วยบาพี่ถูกต้องไม่ด้วยอย่าเลยอูล่ะด้วยเลยสิอินดาเค้าเนี่ยรู้พยาโอราสุดาก็ตบอดจักครับ ဟုတ်ကောဟုတ်ကဲ့လားလို့လည်းစမြဲချပါဘုရားတကယ်တော့ဟုတ်ပါတယ်ဆိုတော့ညံ့မလို့လေလားဟုတ်ပါဘူးအဲ့ဒီတော့ခင်ဗျားတို့လက်ဆောင်ကြပြီစကားပြောနေတဲ့အလုပ်တွေဟာဖြင့်တဏှာကပြောနေတာကအညာကပြောတာမှန်ပါရှင်းမလားရှင်းပါဘူးအားသာလို့ခင်ဗျားတို့ခါရဲအဲဓမ္မရောက်မှာဖြေးနေတဲ့ပြောပြီးဒီကာလအမေကလည်းသာသမီဘုံမှာမြတ်တာထားဖို့နေသာသမီများလည်းလိမ္မာတဲ့သာသမီတွေကအမေကြီးကဘုံမှာမြတ်တာကုနာရီထားဖ
ပါရမီကလည်းအမေလေးပါကိုအဘိဓာကြပါဗလားလို့မေးတယ်အဘိဓာကြပါအဘိဓာပြီဆိုတာတော့ဘောပါအဲနှစ်မလို့ရှင်ဒီနီးနဲ့ဒီနီးမှအမေကလည်းဒီနီးမကင်မင်းနဲ့အမေဘေးကလည်းမကင်နီးမကင်ဒါရမီကလည်းမကင်နီးကင်ပြီးကလည်းအဘိဟုထောက်ပံ့မှုမလုပ်ခဲ့သေးရှိတော့အမေဘေးလို့ဒါရမီကိုရမှာဒီလိုမနေတာပါမှန်ပါဒါရမီဘေးလို့အမေကိုရအမေဘေးကိုရမှာချက်တွေရော အမေဘယ်လိုမှတ်ကြလောကတင်တဲ့ချိန်ကုန်ခဲ့လို့မျက်ရည်နဲ့လမ်းဆုံးရမှန်ပါဘယ်လိုမှတ်ကြလဲလောကတင်တဲ့ချိန်ကုန်ခဲ့လို့မျက်ရည်နဲ့လမ်းဆုံးရဟုတ်ပါဘူးလောကတင်တဲ့ခင်ဗျားတို့အပြောများပေးကြလားလူရင်းမပါတဲ့အတွက်နောက်ဆုံးမေးသားတယ်လို့မေးကိုရဲသားသမီးတွေတော့မေးဖင်ကိုရ အမေဖေးသေးလို့သာသမီမြေကြီးဆက်လက်ထွက်ကြရတယ်ဆိုတော့ဥစ္စာအဲငါကလောကဇာအဒီသိမ့်တယ်မှတ်ချင်မှန်ပါဘယ်လိုမှတ်ကြမလဲလောကဇာမြေကြီးမှာသိမ့်တယ်မှန်ပါတရားဓမ္မတဲ့လောကဇာကမြေကြီးပါရှင်းပါရဲ့လောကဇာကဖြင့်မြေကြီးသဘောကြဂိုင်းတကယ်တမ်းဖြင့်လောကမဟုတ်ဘူးလေမင်းတို့ဘုံမှာစေရုပ်ကိုပါပဲအမေမိပါကဒီလိုပြောပါ သာသမီများကလည်းမိမ့်ပါတို့ပေါ်မှာဖြင့်တကယ်စိတ်ရင်းအမှန်နဲ့ဖြင့်ကျွန်တော်တို့ကျေးဇူးဆက်တာဆက်ကျင်ပါတယ်လို့ဆိုလို့ရှိရင်ပဲမက်ခင်အလုပ်ပဲတိုက်တွန်းကြမှန်ပါပါသဘောကျပါလားဒါနဲ့မရတော့ဒီတိုင်းမောင်းနေမှာရောဒီတိုင်းဒီအညီနဲ့ကိုရောဒီတိုင်းဒီတိုင်းမှာပဲလောကမဟုတ်ဖဲနဲ့ဟုတ်လားအမှန်တရားရောက်တော့မယ်ဆိုတာဖြင့်ဒီပါဠိတော်ကိုမြင်သဖြင့် ဒဂရမတို့ကြည်ကျင်နေတဲ့သဘောကျကြပါတော့။ရှင်းမလား။ရှင်းပါဘူး။နှုတ်ကထွက်တတ်ကြပါလား။မထွက်ပါဘူး။ဟေးထွက်တာထွက်ပါ။ဂိုင်းတာဖြင့်သင်ကြပါစို့ဒဂရမတို့။သင်ကြပါလို့တဲ့။ဘယ်လိုသင်ကြလဲ။ဂိုင်းတာသင်ကြကလည်းဘယ်လိုလုပ်ရမလို့လို့မေးဖို့မလိုဘူးလား။လိုပါဘူး။အမေတို့ကကျွန်တော်တို့ကိုပုံမှန်မှာသင်မှာဆိုရင်လည်းကျွန်တော်တို့တည်းမျက်ရည်မထွက်ရအောင်သာသမီများကလည်းကျွန်တော်တို့ဒါလို့ပေါ
ไม่รู้มันโง่อ่ะงาจะทิ้งบ่าลงมั้ยเสร็จแล้วก็มีบ่าแล้วอัตติปิลุกผู้ไม่ก้าวล่ะเกิดก็ได้มีกูไม่เสียมาลูกผมเนี่ยมาเสร็จไปจนเนี่ยงูบ่ชินมากูไม่มีบ่าก็เค้าไม่รู้ว่าเตยตั้วไปแม้จิลุกก้าวเนี่ยแหละจันเนี่ยปกติก้าวเนาะเออถ้าไม่รู้งูบ่ชินน่ะแล้วงามาเส้นอ้าวลุกป่ะมั้ยสรุปตรุไม่เหยกูเค้าไม่รู้เล็กไก่มันน่ะตกไปได้บ่ทั่วก็ไม่ทั่ว มามาเย็นนี่ล่ะแล้วแกมานะตุ๊ดดาแล้วทั่วก็ไม่ทั่วอะไรนี่ล่ะแกล่ะเพียงตรอก้องเนี่ยเอาลงแค่มามาเออถ้าเป็นแต่งงานเนี่ยเปล่าไล่จ้ะแกธรรมะนี่อํานาญชิ้นพี่อํานาญเล้นแต่อธิบดีหาเพียงเปล่าเสียไม่ชื่อหรอกมามาตะบอกป่ะมามาสมมาตะจักรพี่เนาะมามาจนเต็นตะจักรพี่มามาก้องนี้ได้เนี่ยจักรบาพี่แกธรรมะนี่ได้แม้แก่นลูกกูบุญญมยะก็ย่อพระอาจารย์ก็ย่อกว่าได้แม้แก่นป่ะล่ะป่ะ อเมยะตาตมิแก่นี่น่ะไม่ရှိဘူးตาตมิကအမေကဲယူနိုင်တာမရှိဘူးဆိုတာဖြင့်အခုတရားမှာကောင်းကောင်းသိကြတော့မှန်ပါဘုရားတပည့်ကြာတာตาตมิကအမေကဲယူနိုင်လို့ရှိရင်လည်းမဲ့ကဲမဲ့တိုက်တော့အမေဘေးကตาตมิတိုက်တွန်းကြံလဲမဲ့ကဲတယ်ကဲယူနိုင်တယ်နေ့လည်းမဲ့ကဲနေ့ตาตมิကမင်းဟာကျေးဇူးဆက်တယ်နေ့ဟာတော့မဲ့ကဲမဲ့ကဲလို့ပွားနေရှုနေမှတပည့် ဘာမှမရှိဘူးဆိုတာသဘောကျကြလားကျပါဘူးဒီတိုင်းမြန်မာကောင်းမှနေတော့အပူပဲလို့ကမှဆမ်းပါမှန်ပါဘူးသဘောကျလားကျပါဘူးအင်းဒါလေးတခါလဲဒကာဓမ္မတွေစီပွားရေးနဲ့မှလိုက်ဝတ်ကလေးနဲ့မှလိုက်ဟုတ်လားအရင်လေးထုတ်ပေးမှလိုက်နဲ့တော့ကြာဝင်အရင်ထုတ်ပေးမှတော့ဟိုဘက်ကဝတ်ဆင်းနေတာပဲမှန်ပါဘူးမဆင်းဘူးလားဆင်းပါဘူးခိုင်းတာဖြင့်ဒီတိုင်းတော်ပါလားမှန်ပါဘူးဟောမိဖယ်တွေကဓကာဓမ္မတွ
Vaya. Si ya mal erga, si ya le tama down, hay no misale, con misale, taqua. Malaula. No. A ver, si ya misale, ¿no? Come, da bien, caramba, si ya misale. แกตะกามิตรญาณเนี่ยสิ่งนี้ญาณတော့แลเล่มหมู่ลูกก็တော့มิตรองค์มาဖြစ်มาครับเล่มหมู่ลูกก็มิตรองค์มาဖြစ်มาဖြစ်ไปตะกาละแกอุปมาแล้วพระองค์ได้มีเลยตอกไปเลยครับครับป่ะจ๊ะครับแล้วเนี่ยติกกะสิติกกะมิตรา 3 กะมิตรครับป่ะจ๊ะครับแกน่ะเนี่ยมิตรออกล่ะเลยสิ่งตะกาธรรมรู้อเล่งเลยတော့ป่าတော့ ติกกะบาบาเลยชีบ่เอยอมลิซ้อละยีละมิจากะนิกกะบาบาเลยเอ้มิจาเวต้องละบาบาเลยมิจาบิดาบิดาตะบะจ๊ะเอ้ต้องละมิดอกกะเลเลิกะบาบาเลยมิจาอะเล้งอย่างเลยสรอกะธรรมะรู้ตะตะโบจะจะมาครับชินนันตะกะยีละเมนน่ะสรอกะยาบุละมาตุกะไบกุนิมางายาโพ ဒီဘိက္ခုနိမငါးရာအတ္တကရမလို့ရှင်းနန္ဒတရားက900မယ်ဆိုဘိက္ခုနိမငါးရာကဘယ်လောက်ဖြစ်အောင်သူတို့စိတ်ထဲမှာဆုံးမြတ်ချထားတဲ့လုံးမဲလို့ရှင်းပြနားလာရှင်းနန္ဒတရား900မယ်ဆိုလို့ရှင်အခုနားရရင်အခုသောတာပန်ဒီပါရဲ့တချို့ဘိက္ခုနိမကစိတ်ဆုံးမြတ်ချတချို့ဘိက္ခုနိမကလည်းငါသာရှင်းနန္ဒတရားကိုနားရမယ်ဆိုလို့ရှင်တကယ်ကတော့အိကံဖြစ်ပါရဲ့ ဘာကြ။ဟုတ်။တချို့ဘိက္ခုနိမကလည်းငါသာရှင်းနန္ဒတရားကိုနားရမယ်ရှင်အနာကတော့အိကံဖြစ်ပါရဲ့။သူတို့ဆုံးမဲ့ချက်နော်။တချို့ဘိက္ခုနိမကလည်းငါသာရှင်းနန္ဒတရားနားရမယ်ရှင်ရဟန္တာမှာတော့သိချက်ဖြစ်ပါရဲ့ဆိုတော့စိတ်ကူးလေးမျိုးမရှိကြဘူး။ရှိပါဘူး။စိတ်ကူးကလည်းကြောက်ရရကောင်းတယ်ပေါ့။စိတ်ကူးကလည်းကြောက်ရရကောင်းတယ်။နောက်ဆုံးမဲ့တဲ့နေ့ကိုစိတ်ကူးတိုင်းတရားကွာဖြစ်တ
ไม่ดีเนี่ยเวกุณีมาเลยเตียฮ้อมั้ยกว่าไม่ทุบเลยแล้วเนี่ยตัวช่องกันเปลี่ยนน่ะปี้ดิกาละเวกุณีมาจ้องเวียนปี้ดิกาละเตียสิบาวะสิเนี่ยทั้งนี้นี่ฮ้อปี้ได้คามาตูก็ไฉนปี้ดิกาละเตียไฉนฮ้อลงแม้แล้วไฉนได้คามองได้ตูเนี่ยจุ๊ดฉินจุ๊บไว้อ่ะซ้อๆซิซิกาไม่ปี้ดาละเพ็ดมามาตูเตียฮ้อไฉนได้มั้ยเวกุณีมาเลยเวกุณีมางายอะไรยับละ တဲ့တော့ငါတရားဟောတော့မဲတဲ့တို့တော့လဲတဲ့တင်းတို့ငါဟောတဲ့အကြည့်ကိုတခါတဲ့တင်းတို့ကနားထောင်နေပါနဲ့ဟောတဲ့တဲ့ကအခုတန်တရားရှိတယ်ဆိုဒါတပည့်တော်တို့အခုနားမလဲသေးဘူးထပြောပါအောင်လို့ပြန်မေးရမယ်ပြန်မေးရလို့ရှိရင်ဖြင့်ငါကလည်းဆင်းနေမယ်ပြန်ဖြေဖို့ရာဟာဒီဝတ္တရားငါမှရှိတယ်ဆိုတော့ဒီရင်ဘိက္ခုနီမှာနားရက ကိုမြင့်တော်မောင်းနေလို့အော်အစ်ပင်ရန်တာတွေကဟောတော်တယ်ဒီစကားမျိုးတလုံးမဟုတ်ဘူးမသူပါရမီရဲ့စက်ကပါလာပြီတော့အခုတော့ပြန်နေအဲတို့တရားမဟောရတယ်ကိုဟောတော့မယ်ဟောမယ်တရားတွေကနားမလဲလို့ရှိရင်ပြန်လဲမေးနိုင်တယ်အဖြေလဲပြေးနိုင်ရမယ်မပြေးနိုင်တဲ့ပုဂ္ဂိုလ်ကပြန်မေးရမယ်နားလဲတယ်မလားတယ်လဲမင်းတို့ကိုမေးလိမ့်မယ်မေးတဲ့အခါကျတော့နားလဲနားလဲလို့ပြန်ပြောရမယ်နားမလဲလို့ရှိရင်နားမလဲသေး
มิดอกไก่ดีหน้าเนี่ยตอกตามองไหนเนาะอเล้งก็ตู่อาชีตรอกหมู่มาแม้เสบิบัดแล้วไปเตียบัดแล้วตั้วจนแล้วตู่ก็มามาเอ้อล่ะเจ้ามิดอกเนี่ยอเล้งน่ะตะชาสิมาป่ามามาตะบอดจ้ะจ้ะไก่ดาဖြင့် ဒါဖြင့်ศีลคันตัดแต่မျိုးหมู่คันมีดาแลเป็ดเป็ดแต่မျိုးหมู่เป็ดเป็ดตะบอดจ้ะเออมีดาแลใหญ่ตัดแต่မျိုးหมู่ใหญ่มาเว้ยมามาเอริแกก็ใหญ่แกตัวชื่อดิอย่างนี้ดิ 3 ชีอะมิยายะมิยะอะเล้งหาบรรดุอิญญ์ลุเปี่ยวเป็นตะแลไม่เห็นแม้แต่เปียจ้ะอะเล้งไม่เห็นแล้วเปียจ้ะตะบอดจ้ะครับอะเล้งอิญญ์ลุเปี่ยวเป็นเลยโดยการธรรมฤาก็ไม่ชินมาครับชินมาอ๋อดาဖြင့်ธรรมฤาโหพ่อจ้ะอะเล้งอิญญ์เปี่ยวป่าเลยมะรุโหลไม่ทุกข์แก่เลยชื่อต่อบ่าวหลุเปี่ยวแต่ธรรมอ่ะพอมาแล้วอัญญ์สงเปี่ยวออกมาเตียะก็อะเล้งมามาเปี่ยวแต่เตียะต้องกูก็พอมาอัญญ์ ติณนาบชื่อสอเปี่ยวออกมาเตียะก็บริบาลนี่อเล่นตบะจ้ะครับเอ๋ศีก็တော့ဖြင့်มิจฉาไม่ရှိလို့ဒါမတော့လေရတဲ့ศีจังนี้ရှိရှိရှုံးมั้ยมามามิจฉาก็เลยเลไตรุษาเตตัวได้มิจฉาอย่างนี้ရှိရှိရှုံးมั้ยมามามิก็เลยเลไตรุษาเตตัวได้ตุติกาเลยสรุปဖြင့်ต้องไหนได้ส้วยเหยตัดที่ชื่อบาเลไม่ไหนลูก ตบะจ๊ะยุติญาณริยะเนี่ยชื่นชื่นมั้ยဆိုရှင်းနိုင်သေးတယ်တဲ့ဒီအလင်းကတော့ဒီသုံးပါးတပါးပါးသာချုပ်သူယင်ပြုတ်မှာပဲတဲ့မှန်ပါရှင်တဏ္ဍကကဟောတယ်တပါးကြလားအင်းဒါဖြင့်ဒကာရမတို့ရှင်းရမိတာရဲ့မိရဲ့အလင်းရဲ့ဘုရုယင်ပြောက်ပြက်ကိုအကြောင်းကျဆက်ကြည့်ကြစမ်းအလင်းရဲ့ပြက်ကိုရအလွန်အရေးကြီးပါလားမှန်ပါအလင်းကအရင်ပြက်မဲ့တရားပဲဆိုတာဒကာရမတို့သဘောကြမှန်ပါသူကရှင်းကုန်လဲသူက
ဒါပါじゃစိတ်ခါလို့လဲမြင်ရမကောင်းလို့လဲမြင်ရမြင်ရင်လို့လဲသူပြတ်တယ်ဆိုတော့ဒကာဓမ္မတွေတန်တယ်မဟုတ်ရမှာမိသာဆိုတာဒီစီဆိုတာကဒကာဓမ္မတွေသိတဲ့တဲ့ယုတ်ပြပါစကုဝိညာဉ်မထားပါဘူးယူပါရုံဆိုတာလဲယုတ်ပြပါဟောယုံတစ်ခုပါတော့မြင်လို့ရေးဆိုတာနန္တရားပါဟောじゃဝိညာဉ်နဲ့ခန္ဓာပါမတော့ဘူးလားအဲမြင်ရတဲ့ဝေဒနာဆိုတော့ဝေဒနာခန္ဓာမနေဘူးလားဒီတဲ့ယူပက္ခန္ဓာနှ